መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና ከፎ ህሌኩም። ለእግል ዮም ዱሉይ ለህለ አክባር እግል ልትቀደም ቱ። ከክመ ሰልፍ ኩሉ አርእስ ለአክባር እግል ንቀድም እግልኩም። እት ምዲርየት ሰነይ እብ ረይ ለልትዐመር ጣፍ ፍገሪት ክምሰል ረከበት ምኑ ትሸርሐ። እት ምዲርየት ፎሮ ለሐዜን ደረሰ ዐቦት ሰጅሎ ክምሰል ህለው ተሐበረ ከህለ። ዲብ መዲነት ከረን እት መርከዝ ሻሎት ምህናት ነስኦ ለህለው ሸባብ ለምህናት ዲብ ብዕድ እግል ልፍያሕ ጠልበው። እስራኤል ዴሻ ምን ሱርያ እግል ተአፍግር ሙነዘመት ምጅልስ ቅራን ትላኬት። እት ሰነት 2025 ጠለብ ፕትሮል እብ ደረጀት ዐለም እግል ልንቀስ ክምሰል ቀድር እድንያይ ወኪል ጣቀት አተንበሀ። ወዲብ አክር፣ ዲብ ጅምሁርየት ግብለት አፍሪቅያ ለዘልመት ዝላም ድቅብ ዲብ አዳም ወማል ከሳር አጅሬት። ምነ አርእስ አክባር እት ተፋሲል ለአክባር። እት ምዲርየት ሰነይ ሒን እንዳ ዐቀብካ ዲብ ጫድቅ ሕሊል ጋሽ እብ ረይ ለልትዐመር ጣፍ ፍገሪት ክምሰል ረከበት ምኑ ሐረስቶት ሸርሐው። ተፋሲሉ ምን ሳልሕ ሙሳ ወድ ሐቢብ። እት ክፍለት ወርሕ ኖቨምበር ለዘረአው ጣፍ እትሊ ወክድ እሊ እብ በራደት ወጠል እንደ ትሰዳ፣ ዲብ ደረጀት ሰኔት ባጽሕ ክም ሀላ እት ለሐብሮ ለሐረስቶት፣ እብ ውዛረት ሐርስ ለልዳለ እግሎም ሽፍር ፌሻይመ ዲብ ርሽድ ትርበቶም ዶር ሰበት ቡ ክም ለአተላልዉ ሸርሐው። እት 23 ሄክታር ጣፍ ለዘርአ ሐረስታይ ሰለሙን ተወልደመድህን፣ መክተብ ሐርስ ለሙዴርየት እበ ሀበዮም ተጎማት እንደ ትነየተ፣ እብ ደረጀት ሕድት ለአንበተዩ ሐርስ ጣፍ ዲብ ለዐበ ክም መጽአ ወፍገሪቱ ለትትሐመድ ክምተ ሐበረ። ጣፍ ጅህድ ወመታብዐት ሐቆ ረክበ እተይ ሰኒ ክም ለህይብ ለሸርሐ፣ ዲብ 5 ሄክታር ጣፍ ለዐምር ለሀለ ሐረስታይ ኤልያስ ተወልደ እብ ጀህቱ፣ እበ እግሉ ረክብ እተይ እንደ ትናያተ ለለዐምሩ ምድር ዲብ ወስክ ክም መጽአ አፍሀመ። እት መክተብ ሐርስ ሙዴርየት ስነይ በዐል መቅደረት ዐማር ብቅል አሰይድ ዐንደማርያም አምለሶም እብ እንክሩ፣ ዐማር ጣፍ እብ ሰብ ጀራዲን ወሐረስቶት ሑዳም ክም አንበተ እንደ ሐበረ፣ እትሊ ወክድ እሊ እብ 17 ሐረስታይ ለልትዐመር 104 ሄክታር ክም ሀላ፣ ምን ዎሮ ሄክታር እስክ 12 ኩንታል ሰበት ልትረከብ ህዬ ለለአትናይት ክምቱ ወደሐ። ሐረስቶት ዲብ ክእነ ለትመስል ወራት እንደ ረከዘው፣ ዲብ ሐቴ ኢነት እተይ ብዙሕ እት ለአፈሩ አረይ ከሳር ክም ገብኦ እንደ ሐበረ፣ ምን እሊ እግል ልድሐኖ ዲብ ዘርእ ዜድ ወአውለት እንደ ረከዘው እግል ልክደሞ አትፋቀደ። እት ምዴርየት ፈሮ እዳረት ደዋይሕ ለሐዜን ዲበ ህሌት መድረሰት መአንብታይት ወምግባይት ደረጀት መሻረከት ደራሰ እብ ዓመት አንሳት ፍንቲት ለትትሐመድ ዐቦት ክምሰል ትሰጀለት ተሐበረ። ሙዲር ለመድረሰት እስታዝ ዑስማን ሳልሕ እግል ኤሪና እተ ሀበየ ሐብሬ፣ ዮም ዓመት መሻረከት ደራሰ እብ ዓመት እብ 10.3 ምእታይት ናይ አዋልድ አንስ ህዬ እብ 14 ምእታይት ክምሰል ዐቤት አፍሀመ። ደራሰ ናይ ምግባይት ደረጀት ድራሰቶም ክምሰል አትመመው፣ ዲብ ድዋሮም ናይ ካልአይት ደረጀት ሰበት አለቡ፣ ምን ዐግሎ ተዕሊም ክምሰል ረይሞ ለሐበረ እስታዝ ዑስማን፣ እሊ መሻክል እሊ ሐል እግል ልርከብ መትከምከም ደገጊት እግል ልተላሌ ወመድረሰት ካልአይት ደረጀት እግል ትትከሰት እሎም አትፋቀደ። መስኡል እዳረት ደዋይሕ ኩምሆሌ አሰይድ ዑመር ሱሌማን እብ ጀህቱ፣ እብ ሰበብ ኢመትከምከም ደገጊት አጀኒቶም እብ ዋጅብ እግል ልድረሶ ወአስክ ለትወቀለት ደረጀት እግል ልአተላሉ ቀድሮ ሰበት ይሀለው፣ እተ ባካት መድረሰት ቦርዲን እግል ትትፈታሕ ትፋነ። እት ሰነት 1975 ናይ መአንብታይት ክድመት እግል ተሀብ ለአንበተት መድረሰት ለሐዜን፣ እት ሰነት 2010 ዲብ ምግባይት ደረጀት ለትወቀለት ዲብ ገብእ፣ እግል እዳረት ደዋይሕ ለሐዜን ወኩምሁሌ ክድመት ተህይብ። ለልትሀየብ ተእሂል ምህናት ዲብ ምዴርያት እግል ልፍያሕ፣ ዲብ መዲነት ከረን እተ ህለ መርከዝ ተእሂል ሻሎት ምህናት ነስኦ ለህለው ሸባባት ጠልበው። ኤሪና ለትሰአለቶም ረአዮም ለሀበው ሸባብ አምረው፣ ዲብ ምህናት ዶል ረሹዱ እግል ርሖም ወድዋሮም ዶር ዐቢ ክምሰል ቡ ሸርሐው። ተእሂል ምህናት ለእሉ ብከ አምር ለረሽድ ቱ እንደ ቤለው ለደርሶ ህለው ሸባብ ኦሮከ እብ ድዋሩ ራክባሙ ለህለው አብካት ተእሂል ምህናት እብ ዋጅብ እግል ልትነፍዖ ቡ ትፋነው። ምን መማቅርሐት መርከዝ ተእሂል ሻሎት አሰይደ ሰናይት ገብረሂወት እብ ጀህተ፣ ለመርከዝ ሸባብ እብ ድፍዕየት ሕድት ለሐረው ምህናት እግል ልድርሶ ክምሰሉመ ክም ልትከደም ክም ሀለ እንደ ሐበረት፣ እት ሰነት ለሐልፈት 170 አዋልድ ለብዲቦም 424 ነፈር ክምሰል ደሐረው፣ ዮም ዓመት ህይ 170 ደርሶ ክም ህለው ሸርሐት። እተ መርከዝ አርትዖት ስወር፣ ግራፊክስ፣ አካውንቲንግ ወፒችትሪ፣ አትሳናይ ሞባይል፣ መዲድ ከህረበት፣ አትሳናይ ኮምፕዩተር፣ ፕሪንተር ወፋክስ እተ ክምሰልሁመ ወቲድ ጣቀት ጸሓይ ለከምክም 11 ምህናት ልትሀየብ ሀላ። እብ መሕበር ወጠን ሸባብ ወደረሰ ኤረትርያ ለልትመቃረሕ ዲብ ሰነት 2006 ለትከሰተ መርከዝ ተእሂል ሻሎት፣ ዲብ ኩሉ ደረጃት ንቃጥ ውቁል እግል ለአምጽኦ ደረሰ ሰር ዐውል እግላ ህረሚት ላቶም ደረሰ ህዬ እብልሃ ዲብ ለእደርስ ክምሰል ለአትናይት ወሳይቁ ለአፍህም። ቃእድ መርከዝ ፖሊስ አቅሊም ግብለት ኮሎኔል ዘሚካኤል ተክልያ፣ ምን ዮም 25 ፌብርዋሪ እስክ 13 ማርስ እግል ደረሰ ካልኣይት ደረጀት ዲብ ሰዋልፍ ወአክላቅያት ለረከዘ ደርስ ሀባ። እተ ዲብ ምዴርያት ደቀምሐሬ፣ ድባርባ፣ እምነ ሐይሊ፣ ዐዲ ኳላ፣ ማይ ምኔ ወጸሮና ለተሀየበ ደርስ ሰዋልፍ ሙጅተማዕ ኤረትርያ፣ ተእሲር ወዑላመት ወመሻክለ፣ ተእሲር መሶሰኒ፣ ተጠርፍ ዲን ወአስባብ ብቆት ወምን አክላቅያት በረ ላቱ መዋዲት ለከስስ ሸርሕ ተሀየበ። መስኡሊን ክዳማት ተዕሊም እተ ምዴርያት እብ ጀህቶም፣ ደረሰ ወቅቶም እብ ዋጅብ እንደ አትመቃርሐው፣ ዲብ ሐዝ እምር እግል ልሽቀው ለልትሀየቦም ደርስ ህዬ እት ፍዕል እግል ለአውዕሎ መሰል ሰኔት እግል ልግብኦ ትፋነው። እት አቅሊም ግብለት ዲብ ሰነት 2024 መብዝሑ እብ ሸባብ ለጀራ ጀራይም 10 በህለት 1032,877 ዐገብ ልሰጀል እት ህላ፣ 304 ብቆት ወ12,375 ኪደት ቃኑን ትራፊክ ክምሰል ገብእ ወሳይቅ መክተብ ፖሊስ ለአፍህም። ሳምን መትነዛም ሸባብ ዲብ ምዲርየት ድባርባ፣ ጽዋርና ፈዛዓት ወሀደፍና ዐማር ዳይመት እበ ትብል ስቅራት ዲብ ዮም 15 ማርስ ገብአት። ለደረሰ ሸባብ ሸቀለ ሕኩመት ወብዕዳም ለሻረከው እተ ሳምን ጅግረ ስስዒት ዓዳት፣ አሽዓር፣ ረስም፣ ፍጥር ወስናዓት ለበብስ ቅድረት ፍንቲት፣ እምር ዓም፣ ሐልየት ወብዕድ ለከምክም ተ ለዐለት። መስኡል መሕበር ሸባብ ወደረሰ ኤረትርያ እተ ምዴርየት አሰይድ ዳዊት መንግስትአብ እተ አስመዐ ከሊመት፣ እብ ዓዳት ወሰዋልፍ ለትበና ሸባብ ዲብ ፋይሕ ወጨቢብ መትነዛም እንደ ትከምከመ፣ እብ አቅሊም ለትገብእ ጅግራ እግል ተሐሶሴ ወመውሁባት እግል ልትፈተሽ ወሰዋልፍ እግል ልትሐፈዝ ለሳምን ዶር ዐቢ ክምሰል በ ሸርሐ። መመቅርሐ ሽቅል ምዴርየት ድባርባ አሰይድ ተክለማርያም ገብረየሱስ ህዬ፣ ሸባብ እግል ልትነዘም፣ እምር እግል ልትዐንደቅ ዶር ኩሉ ጀሀት ሰበት ቱ፣ እዳረት ምዴርየት ለተትሐዘ ሰዳየት እግል ቲደ ዱሊት ክምሰል ተአከደ። እብ ጀህት ብዕደት፣ ደረሰ መድረሰት ካልኣይት ደረጀት ድባርባ፣ ዲብ ዮም 11 ወ13 ማርስ መባደረቶም ወምራዶም 334 ዐሺነት ደም ትበረዐው። ዲብ ባንከት ደም ኤረትርያ ነፈር ፈርዕ አትፋዝዖት ነርስ አብርሃም ተክሌ እብ ደረሰ መሕበር ወጠን ሸቀለ ሕኩመት ወአንፋር መሕበር መትበረዖት ደም ሰብ ምራድ ለገብእ መትበረዕ ደም፣ ተአምርታ ናይለ ዲብ ተዐበት መጽእ ለሌት ፈዛዐት ክምሰልቱ እንደ ሐበረ፣ ደረሰ ካልኣይት ደረጀት ድባርባ ለነስአወ መባደረት ሐመደ። ደረሰ እብ ጀህቶም፣ እበ ለአቀብል ደም ለኢተቀብል አርወሓት እግል ለአድሕኖ ምን ሻረከው ሕቡናም ክምሰልቶም እንደ ሸርሐው፣ ዲበ መጽእ ወክድመ ዶሮም ክምሰል ለአገዱ ሸርሐው። እት መዲነት ደቀምሐሬ ለህለ መርከዝ ተእሂል ለትመጽእ ከረም እብ ኬዋ ለልትሸትል 150,000 ዕጨት ምን ለትፈናተ ጅንስ ድሉይ ህለ። መስኡል በዐል ሰልጠት ዕጨይ ወሐይዋናት ከደን ዲብ ምዴርየት ደቀምሐሬ አሰይድ እድሪስ መሐመድ ስዒድ እግል ኤሪና እተ ሀበየ ሐብሬ፣ እስክ እለ 130,000 ሸትል ክምሰል ዳለ ለተርፈ ህዬ ቀደም ወርሕ ማዩ ክምሰል እዳለ እንደ ሐበረ፣ ዶር ዕጨይ እስል ዲብ ሕሳብ እንደ አተ እት ኩሉ እግል ልትመደድ በራምጅ ክምሰል ሀለ ሐበረ። መስኡል ዐማር እቅትሳድ አሰይድ ሚካኤል ስዩም እብ ጀህቱ፣ ለናይ አዳላይ ሸትል በርናምጅ እብ መሻረከት ሸዐብ ወሸቀለ ሕኩመት ልሰርገል ክም ሀለ እንደ ሐበረ፣ ለኢቱን ስታት ዲብ ወክዱ እግል ልብጽሑ ክምሰልቶም አትአመረ። ሙዲር ምዴርየት ደቀምሐረ አሰይድ የማነ አበራ ህዬ፣ መትበዳል ሓለት ጀው እግል ልትከረዕ ሸትል ለኢጸንሕ ዳይ ክምሰልቱ እንደ ሐበረ፣ ሸዐብ ዲብ መርከዝ ሸቲል ወድያ ለህለ ኬዋ ሐመደ። ሓይሳም ሙተቅብለትነ፣ እስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። ዴሻ ምን ሶርያ እግል ተአፍግር መነዘመት ምጅልስ ቅራን ዲብ ዮም 14 ማርስ ትላኬት። ለመነዘመት እለ ሊካ ቅድምት ለህሌት እስራኤል ዴሻ እግል ለኢትሐደደ ወክድ ዲብ አርድ ሶርያ ክምሰል ጸንሕ ሐቆለ ሻርሐት ቱ። ሀለዮት ዴሽ እስራኤል ሓለት ሱርያ ለኬልም ክምሰልቱ እንደ ሐበረት መነዘመት ምጅልስ ቅራን፣ ዲባ ሸፍጋ ወክድ እግል ተአፍግሩ አትፋቀደት። እስራኤል ፈርሀት እምን ክምሰል በ እንደ ሐበረት፣ ምን ግርበት ሰነት 2024 ዲብ ግብለት ሱርያ ዴሽ ክምሰል ከስአት ዲብ ልትአመር፣ ለምስዳር ምን ብዝሓት ጀሀት መቃወመት ክም ሳደፈተ ልትአመር። ለዓድ ክፋል ስያደታ ላቱ አድብር ጎላን ዲብ ሰነት 1967 እብ ሐርብ ክምሰል ጸብጠቱ ልትፋቀድ። አሜሪካማ ዲብ ሶርያ ዝያድ 2000 ዐሳክር ካስአት ምንመ ህሌት፣ መነዘመት ምጅልስ ቅራን ለናይ ካርጅ ዴሽ እግል ልፍገር ዐደድ እላ ትትላኬ ክምሰል ኢጸንሐት ተቃሪር ለአፍህም። እሰነት 2025 ጠለብ ፕትሮል እብ ደረጀት ዐለም እግል ልንቀስ ክምሰል ቀድር፣ እድንያይ ወኪል ጣቀት ዮም 15 ማርስ ዲብ አፍገረዩ ሸሬሕ አተንበሀ። እብ አሳስ ወግምለ እድንያይ መአሰሰት ጠለብ ፕትሮል ምን እላ ለትቀየመት ክል አምዕል እብ ዝያድ 70,000 በርሚል እግል ልንቀስ ክምሰል ቀድር ተአመረ። እትለ ሰነት ጠለብ ፕትሮል ክል አምዕል እብ ወግም 104 ሚልዮን በርሚል ክምሰል ባጽሕ ለሸርሐ እድንያይ ወኪል ጣቀት፣ እድንያይት ኢመስኩበት እቅትሳድ ምን አስባብ ነቂስ ናይለ ጠለብ ክምሰልቱ አትአመረ። እብ ሰበቡ ዐውል ፕትሮል ዲብ ዐዳጋታት ዐለም እግል ልንቀስ ክምሰል ቀድር ምን ጽባብሑ ልትዋገም። እትለ ሰነት ዝያድ 60 ምእታይት ምን ጠለብ ፕትሮል ዲብ ቃረት ኤስያ ክምሰል ለአተጅህ ልትሐበር ሀላ። ዲብ ጅምሁርየት ግብለት አፍሪቅያ ለዘልመት ዝላም ድቅብ እባ ሰበበተ ብቆት ወሓይዝ ዲብ አዳም ወማል ከሳር አጅሬት። እብ ሰበብላ ዲብ አቅሊም ክዋዙሉ ናታል ወድዋሩ ለጀሬት ብቆት አስክ እላ ዝያድ 30 ነፈር ክምሰል ሞተው ሰብ ሰልጠት ግብለት አፍሪቅያ እንደ ሐበረው፣ ዐስሮታት ምክራይም ለትቀዌት ሰበት ህለው፣ ብዝሔላ ማይታም እግል ወስክ ክምሰል ቀድር ወግም ሃይባም ህለው። እምበል እሊ፣ እብ ሰበብላ ወሓይዝ ዲብ ብንየት ተሕትየት ደማር ሰበት ጀሬት፣ እብ አላፍ ለልትዐለቦ ምን መሳክቦም ክምሰል ሸዐተረው ተአመረ። ሕኩመት ግብለት አፍሪቅያ እብ ብቆት ዲባት ዳምዓ ድዋራት እዋን ብጽዓ እንደ ዓለነት፣ እግል ራድኢት አረይ ለትገቢ ወራት እግል ትደቀብ አዋምር ሕሉፍት ህሌት። እሊ ክእና ዲብ እንቱ፣ ዲብ በትስዋና ሱድፍት ለህሌት እለ ለትመስል ብቆት፣ ዲብ አዳም ወማል ከሳር ተአጀሬ ክምሰል ህሌት ዔማታት አክባር ሸርሐያ። መንጠቀት ግብለተ አፍሪቅያ እብ መሻክል መትበዳል ሓለት ጀው እዴ ክምሰል ገብእ እታ ተቃሪር ለአፍህም። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እት ምዴርየት ሰነይ እብ ረይ ለልትዐመር ጣፍ ፍገሪት ክምሰል ትረከበት ምኑ ትሸርሐ። እት ምዴርየት ፈሮ ለሐዜን ደራሰ ዐቦት ሰጅሎ ክምሰል ህለው ተሐበረ። ዲብ መዲነት ከረን እት መርከዝ ሻሎት ምህናት ነስኦ ለህለው ሸባብ ለምህናት ዲብ ብዕድ አካን እግል ልፍያሕ ጠልበው። እስራኤል ዴሻ ምን ሱርያ እግል ተአፍግር ሙነዘመት ምጅልስ ቅራን ትላኬት። እት ሰነት 2025 ጠለብ ፕትሮል እብ ደረጀት ዐለም እግል ልንቀስ ክምሰል ቀድር እድንያይ ወኪል ጣቀት ተአተንበሀ። ወዲብ አክር ዲብ ጅምሁርየት ግብለት አፍሪቅያ ለዘልመት ዝላም ድቅብ ዲብ አዳም ወማል ከሳር አጅሬት። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ ወድሐን።